ສົມບູນ. ນີ້ກໍຄື ປະເພນີ ຫຼັກທີສາມ ຕົວນີ້ເຮົາກໍຍຶດໄວ້ ຫຼັກທີແລກບໍ່ທັນນະ ນີ້ຄືຫຼັກ ກໍຈັ່ງໃດກໍຂອບບຸນຂອບຄຸນທາງດ້ານນັກສະແດງເນາະ ບໍ່ວ່າຈະເປັນທາງໝາພະເວດ ບໍ່ວ່າຈະເປັນທາງນາຍພານ ບໍ່ວ່າຈະເປັນທາງຊູຊົກ ບໍ່ວ່າຈະເປັນທາງສອງຄົນຫາມໄຫເຫຼົ້າ ພ້ອມດ້ວຍພະຍາສິນໄຊ ນາງກຸດສະດີ ແລ້ວກະພະເວດສັນດອນ ຜູ້ໜຶ່ງໄປຈັບທາງພຸ້ນ ຜູ້ໜຶ່ງກໍຈັບທາງພີ້ ພະເວດສັນດອນ ແລ້ວກະກັນຫາສາລີ ພະຍາສີສົນໄຊເນາະ. ຂອບຄຸນຄຸນລຸງ ລາວມາບອກວ່າເປັນພະຍາສີສົນໄຊ. ຕຽມຄວາມພ້ອມໄວ້ ເພາະວ່າຕອນນີ້ກະ ໄປ ເວລາຊິຈວນບ່າຍ 2 ແລ້ວ. ເພາະວ່າບ່າຍ 2 ເຄິ່ງໆ ເຮົາກໍຊິອອກໄປທາງໂພນພະເວດ. ຈັ່ງໃດກໍດີ ກະປະກາດປະຊາສຳພັນຫາທາງນາຍພານ ຜູ້ໜຶ່ງເອົາຫົວ ຜູ້ໜຶ່ງເອົາຫາງ ຫາທາງ ໝາພະເວດເຮົາ ໄປ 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 ໃຫ້ອອກມາວັດເດີ ເພາະວ່າເວລາກະ ຕອນນີ້ກະອີກປະມານ 30 ນາທີ ເຮົາກໍຊິຕຽມການໄປແລ້ວ. ເພາະວ່ານັດກັນຢູ່ທີ່ບ່າຍ 2 ກວ່າຫາບ່າຍ 3. ສະນັ້ນການຕຽມພ້ອມຕ່າງໆກະຕຽມພ້ອມໄວ້. ກະຕ່າກະບຸ້ງ ພ້ອມພາບກັບກັນ ພີ່ນ້ອງຊາວເຫັດເຜິ້ງໜອງກາມເຮົາ ຍົກທຸງເນາະ ຕາມຮີດຕາມຄອງຕາມປະເພນີ. ໂຢ ໂຢ. ບໍ່ເປັນຫຍັງ ຈັ່ງຊີ້ລະຄ່ະ ປະເພນີ. ຕົ້ນ